ສະຫວັດດີຄັບ ຜົມນາຍລຸງວິດ ຜິວເຫຼືອງ ວິທະຍາຖານະຊຳນານການພິເສດ ໂຮງຮຽນບ້ານລາງງາມ ສັງກັດສຳນັກງານເຂດພື້ນທີ່ການສຶກສາປະຖົມສຶກສາສຸພັນບຸລີເຂດ 3 ຈະມາລາຍງານຜົນການປະຕິບັດງານຕາມບັນທຶກຂໍ້ຕົກລົງ PA ປະຈຳປີ 2569 ດ້ານການບໍລິຫານງານວິຊາການ ໄດ້ຈັດທຳແຜນປະຕິບັດການປະຈຳປີ ຊຶ່ງສອດຄ່ອງກັບແຜນພັດທະນາຄຸນນະພາບການສຶກສາ. ມີການປັບປຸງຫຼັກສູດການສຶກສາ, ຫຼັກສູດປະຖົມໄວ, ຫຼັກສູດທ້ອງຖິ່ນ. ມີການປະຊຸມຜູ້ປົກຄອງພາກຮຽນລະໜຶ່ງຄັ້ງ ແລະ ປະຊຸມຄູທຸກເດືອນ. ມີການຈັດການຮຽນການສອນຕາມຫຼັກສູດ. ຄູທຸກຄົນມີການຈັດທຳແຜນການສອນ. ມີການຈັດທຳສື່ການສອນທີ່ເໝາະສົມກັບຜູ້ຮຽນ. ມີການປະຊຸມແກ້ບັນຫາຜ່ານຊຸມຊົນແຫ່ງການຮຽນຮູ້ທາງວິຊາຊີບຄູ ຫຼື PLC ໃນທຸກເດືອນ. ດ້ານບໍລິຫານຈັດການສຶກສາ ມີການຈັດທຳຄູ່ມື, ກົດລະບຽບ ແລະ ນະໂຍບາຍຕ່າງໆ. ມີໂຄງສ້າງໃນການບໍລິຫານງານທີ່ຊັດເຈນ. ມີເຄືອຂ່າຍຄະນະກຳມະການສະຖານສຶກສາຂັ້ນພື້ນຖານ, ເຄືອຂ່າຍຜູ້ປົກຄອງ, ໂຮງພະຍາບານສົ່ງເສີມສຸຂະພາບຕຳບົນບ້ານດົງລັງ, ວັດດົງລັງ ຄອຍໃຫ້ການຊ່ວຍເຫຼືອສະໜັບສະໜູນການທຳງານ. ມີການເລືອກຕັ້ງສະພານັກຮຽນເພື່ອຝຶກຄວາມເປັນປະຊາທິປະໄຕ ແລະ ເປັນກະບອກສຽງໃຫ້ເພື່ອນນັກຮຽນ ແລະ ມີກິດຈະກຳພັດທະນາຜູ້ຮຽນຢ່າງຕໍ່ເນື່ອງ ເຊັ່ນ ກິດຈະກຳລູກເສືອ, ເຂົ້າຄ້າຍຄຸນນະທຳ, ກິດຈະກຳ Learn to Earn ແລະ ກິດຈະກຳອື່ນໆອີກມາກມາຍ. ມີການຈັດລະບົບດູແລຊ່ວຍເຫຼືອນັກຮຽນເພື່ອລົດຄວາມເຫຼື່ອມລ້ຳທາງການສຶກສາ. ໂຮງຮຽນມີການຈັດທຳແຜນຜະເຊີນເຫດ ແລະ ມີການປັບປຸງໃໝ່ໃນທຸກປີ. ດ້ານບໍລິຫານການປ່ຽນແປງເຊີງກົນລະຍຸດ ແລະ ນະວັດຕະກຳ, ໂຮງຮຽນບ້ານລາງງາມມີສື່ທີ່ຫຼາກຫຼາຍ. ຄູ ແລະ ຜູ້ບໍລິຫານມີການອົບຮົມພັດທະນາເພື່ອເພີ່ມທັກສະໃນການຈັດການຮຽນຮູ້ໃຫ້ກັບຜູ້ຮຽນ. ຄູເປັນວິທະຍາກອນອົບຮົມ AI ໃຫ້ກັບເພື່ອນຄູໃນສະຫະວິທະຍາເຂດດ່ານຊ້າງ 13 ໂຮງຮຽນ. ໂຮງຮຽນບ້ານລາງງາມມີການຕິວໃຫ້ກັບນັກຮຽນ, ທຳໃຫ້ນັກຮຽນມີຜົນຄະແນນ RT, NT ແລະ O-NET ສູງກວ່າລະດັບປະເທດ. ດ້ານພັດທະນາຕົນເອງ ແລະ ວິຊາຊີບ, ຂ້າພະເຈົ້າພັດທະນາຕົນເອງຕໍ່ເນື່ອງໃນທຸກປີ ແລະ ສົ່ງເສີມສະໜັບສະໜູນໃຫ້ຄູພັດທະນາຕົນເອງຢ່າງຕໍ່ເນື່ອງ. ປະເດັນທ້າທາຍ ເລື່ອງການພັດທະນາຮູບແບບການເສີມສ້າງຄວາມປອດໄພໃນສະຖານສຶກສາໂດຍໃຊ້ໂມເດລ 3 ປ ຮ່ວມກັບ PLC. ຂ້າພະເຈົ້າໃຊ້ຫຼັກ 3 ປ ຄື ປ້ອງກັນ, ປູກຝັງ ແລະ ປາບປາມ. ມີການປະຊຸມປະເມີນຄວາມສ່ຽງ ແລະ ກຳນົດພື້ນທີ່ຄວາມປອດໄພ. ມີການຈັດທຳແຜນຜະເຊີນເຫດ ແລະ ຈັດສະພາບແວດລ້ອມ. ມີໂຄງສ້າງຄວາມປອດໄພ ແລະ ມີໜ່ວຍງານຕ່າງໆຄອຍຊ່ວຍເຫຼືອ. ຂ້າພະເຈົ້າຈັດອົບຮົມເພື່ອເສີມສ້າງຄວາມຮູ້ຄວາມເຂົ້າໃຈ ແລະ ສ້າງຈິດສຳນຶກເພື່ອໃຫ້ເກີດທັກສະການປ້ອງກັນ. ຈັດກິດຈະກຳຊ້ອມເຫດ ແລະ ໄພຕ່າງໆ. ການປາບປາມ, ໂຮງຮຽນບ້ານລາງງາມມີການແກ້ບັນຫາ, ຊ່ວຍເຫຼືອຢຽວຢາ, ຟື້ນຟູຜູ້ປະສົບເຫດ, ປະສົບໄພຕາມກົດໝາຍ, ໂດຍຄະນະກຳມະການສະຖານສຶກສາຄອຍຊ່ວຍເຫຼືອຢູ່ສະເໝີ. ຄັບ ກໍຂໍຈົບການລາຍງານພຽງເທົ່ານີ້. ຂໍຂອບຄຸນຄະນະກຳມະການທຸກທ່ານເປັນຢ່າງສູງຄັບ.